መርሐባ ብኩም ሓይሳም ሙተቅብለትነ፣ ምድል እንዴ አትሌነ ለእግል ዮም ድሉይ ለህለ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ለዐባይ እርእሱም። ዓይላት ሸዋደ ወሕጉዛም ጋሽ ባርካ እት ሐርሶም ተዓወተው። ምዲርየት ደህላክ እት ማይ ሲቶ ሐል እግል ልግበእ እግለ ስካነ ጠልበው። እሽቅል ከዐለ ለደርሰየ አንሳት ምዲርየት አርበዓት አደሐረያ። እዳረት ትራምፕ እት ብድዓት እትሓድ አውሮጳ አመተ ለዐለ ስታት ፈዓልየት ወዴት ተ። ትርክ ትወድዩ ለጸንሐት ዐመልያት ዐስከርየት መደት ሳምን እግል ተአብጥሩ ፋቀደት። አምሪከ ወእስራኤል ዲብ ኢራን ለወድየሁ ጫቅጥ ክምሰለ ለደቅበ አትአመረያ። ምነ ርእስ አክባር እት ተፋሲል ለአክባር። ዲብ አርበዕ ምዴርያት ጋሽ ባርካ እብ ሸክል መሽሩዕ እንዴ ትከምከመው፣ ዲብ ዐማር ሐርስ ሸቁ ለህለው ዓይላት ሸዋዳ ወሕጉዛም፣ ዮም ዓመት እበ ዐለት ከረም ቅዝር ወለገብአት እሎም ሰዳየት፣ ሐርሶም ዲብ ደማን ለባ ደረጀት ክምሰል ባጽሐ ሐበረው። እሎም በርናምጅ መዳፍዐት ዐማር መንጠቀት ምውዳቅ ጸሓይ ዲብ ልትመራሕ ዲባ ልትሰርገል ለህለ መሽሩዕ ዲብ ፈውሊነ ምዴርየት ሞልቂ፣ ቢንቢነ ምዴርየት ሻምበቆ፣ ወዐናጉሉ ምዴርየት ባረንቶ ወተኮምቢያ ምዴርየት ጋሽ ለዓል ሸቁ ለህለው ሐረስቶት ዮም ዓመት እተይ ሰኒ እግል ልርከቦ ሰእየት ክምሰል ቦም ሸርሐው። ለበርናምጅ ምን ክል ደዋይሕ እግለ ትፋገረው 20 መዋጥኒን ዲብለ ባካት ናይ ሕሊል ጋሽ 10 ሄክታር እንዴ ተህየበው ለትበገሳ ዲብ ገብእ ተሀለ፣ እብ ዓመት ሰማንያ ዓይላት ሸዋዳ ወሕጉዛም ዲብ 40 ሄክታር መትነፍዐት ዋዲ ህለ። ሕኩመት ለመዋጥኒን መበገስ ለገብእ እሎም መቶራት ወምስሉ ለገይስ አላት ተአዳለት ህሌት፣ ዲበ ባከት ለህለው አንፋር ቅዋት ድፋዕ ህዬ፣ ዲብ አጥፍሖት ገቢብ ወሐፊር ዐወሊ ክምሰል ሰደዎም ለረከብነ ሐብሬ ተአፍህም። ኤሪነ ለሰአለቶም ሰብ ሐረስቶት፣ ለብ ዮም ዓመት ማሼላ ዕፉን እብ ቅያስ ሑድ ፉል እቡ ለአንበተው ወራታት ሐርስ ከረም፣ ዲበ ትመጽእ ሰነት ዲብ ዐማር ጀራዲን ለለዐድዮም ሐምለ ወፈዋክህ እንዴ አፍረው መናበረቶም እግል ልጠውሮ ክምሰል ከድሞ ሐበረው። እብ አሳስ ሐብሬ ለጅነት መመቅርሓይት ናይለ በርናምጅ፣ ለሰብ ጀራዲን እት ናይ ዮም ዐማር ከረም ወራታት ሐርስ እግል ልሰርግሎ ናይ ዘርእ ወትራክተር ሰዳየት ክምሰል ገብአት እሎም ተአመረ። ዲበ መጽእ ወክድ ህዬ፣ እብ ሰብ መቅደረት ውዛረት ሐርስ መታብዐት ወሰዳየት ምህነት ዲብ ገብእ እግሎም ዝያድ ፍገሪት እግል ሊደው እግል ልክደሞ ክምሰልቶም አከደው። ስካን እዳረት ደዋይሕ ጀሚሌ፣ ደርቡሸት፣ ኖረ ወድሕል ምዴርየት ደህላክ፣ ዲብ መናበረቶም እደ ዋዲ ለሀላ መሕገዝ ማይ ሲቶ ሐል እግል ልትባሰር እሉ፣ ምስል ለሐክም አቅሊም ቅብለት በሐር ቀየሕ ዲበ ወደው ህድግ ጠልበው። እላ ዲብ ዮም 14 ኦክቶበር ለገብአ ህድግ፣ ብርጋዴር ጀነራል ተክለ ልብሱ፣ ክዳማት ማይ ሲቶ አግደ መታክል ጋብእ ክም ሀላ፣ እዳረት አቅሊም ክም ትፍህም እንዴ ሐበረ፣ ሐል አሳስ እግል ልምጸእ ለጠሉቡ ወክድ ወአርዛቅ ቀሊል ሰበት ኢኮን፣ ናይ ዶል ሐል እግል ልግበእ ጅህድ ክምሰል ገብእ ሀላ ሐበረ። አርዛቅ በሐር እብ ዓመት ርዝቅ ዓሰ ህዬ እብ ፍንቲት እግል ልጠወር እብ ሰበት ለገብእ ለሀለ ጅህድ ህዬ ብርጋዴር ጀነራል ተክሌ፣ ሕኩመት እግል መጀልባት ዓሰ እግል ተአትናይት ናይ ሰልፈት አብካት እንዴ ፋትሐት፣ ጀላብ ጥውር ወአላት ብቁዕ ክምሰል መልኮት ወዴ ክምሰል ጸንሐት ወህሌት፣ መናበረቶም እት ሕሳብ እንዴ አቴት ገሌ ምን ሰልፈቶም ክምሰል ልትመሰሕ እንዴ አብርሀ፣ ጠለባቶም እንዴ ተመ እተዮም ዲብ ዐዳጋታት ቀበት ዐድ ለበጽሕ እቡ አግቡይ እግል ልትባገስ ክምሰልቱ ሸርሐ። ምን መዲነት ባጽዕ ዲብ እንክር ቅብለት ምፍጋር ጸሓይ ሐድ 60 ኪሎ ሜትር ለህሌት ምድርየት ደህላክ፣ እብ ጀለቦት ዓሰ ተጃረት ርዕዮ ናብረ ዝያድ 600 ዓይላት ነብረ። ሓክም አቅሊም ቅብለት በሐር ቀያሕ ብርጋዴር ጀነራል ተክለ ልብሱ፣ ዲብ ዮም 13 ኦክቶበርመ ሕኩመት እብ ዝያድ 5.4 ሚልዮን ናቅፈ ዲብ እዳራት ደዋይሕ ደርቡሸት ወድሕል ትበንዩ ለህሌት መክዘን ወመንሸፍ ዓሳታት ነኣይሽ ወዲብ እዳረት ደዋይሕ ጀምሂሌ እንዴ ትሸተለ፣ ዲብ ደረጀት ሰኔት ለህለ ዕጨይ ሾረ ክምሰል ገንሐ ወምስል ሰብ መቅደረት ወስካን ክምሰል ሀድገ ልትፈቀድ። ዲብ አቅሊም ግብለት በሐር ቀየሕ ምዲርየት አራዕታ መደት ሰለስ ወርሕ አሽቃል ከዐሌ ለደርሰያ 20 አንሳት ዲብ ዮም 14 ኦክቶበር ደሐረያ። ለተእሂል ክፋል ናይላ ሸባባት እብ ዓመት አንሳት ፍንቲት ምህነት እንዴ ከስበው እብ እቅትሳድ ርሖም እግል ልቅደሮ ለገብእ ጅህድ ክምሰልቱ ለሐበረ መስኡል መሽሩዕ መሕበር ወጠን ወሸባባት ኤረትርያ አቅሊም ግብለት በሐር ቀያሕ ሻብ መሐመድ ዐሲር ሞዖ ለደርሰያ ወለከስበያሀ ምህነት እብ ዋጅብ እግል ልሽቀያበ ወልጠውረሀ የትፋና። ለአንሳት እባ ደርሳያሀ ምህነት ወመፍርየት እግል ልግበአ፣ ሰብ ሽርከት ላቶም ጀሀት አርደት ሽቅል እግል ለአጥፍሖ እግል ልስደወን ሻብ መሐመድ እብ ተውሳክ ተሐሰበ። መመቅርሓ ሽቅል ምዴርየት አራዕተ አሰይድ መሐመድ ዐብደለ እብ ጀህቱ፣ ለደርሰያ ለከስበያሀ ምህነት እብ ዝያድ ሽቅል እንደ ጠወረየ፣ መናበረተን እግል ለአጥፍሐ እንደ አትፋቀደ፣ እዳረት ለምዴርየት ክምሰል ሰድየን አከደ። እት ከነዳ፣ ስዌጽራ ወጀርመን ወዲብ ቀበት ዐድ ለነብር ኤረትርዪን እግል ረዓዮት ዓይለት ሹሀዳ ወረዘቆ ሰንዱቅ እማነት ሹሀዳ 22,240 ዶላር አምሪካ፣ 7928 ዶላር ከነዳ፣ 5300 ዩሮ ወ5000 ናቅፋ ሰዳየት ባርዐው። እብ አሳስለ ምን ውዛረት ዐመል ወረዓየት እጅትማዕየት ለበጽሐተነ ሐብሬ፣ ኤረትርያት አንሳት ስካን ዊንፔግ ከናዳ 10,080 ዶላር አምሪካ፣ ሰማን መዋጥን ስካን ስዌስራ 3600 ዶላር አምሪካ፣ ጃልየት ኤረትርዪን ዲብ ጀኔቫ ስዌስራ 3600 ዶላር አምሪካ፣ ጃልየት ኤረትርዪን ዲብ ጀኔቫ ስዌስራ 3600 ዶላር አምሪካ፣ ጃልየት ኤረትርዪን ስካን ፍሬብሩግ ስዌስራ 1800 ዶላር አምሪካ፣ ጃልየት ኤረትርዪን ስካን ሙኒክ ወድዋር ጀርመን 3400 ዩሮ፣ ኤረትርዪን ስካን መዲነት ቫንኩቨር ከናዳ 1080 ዶላር አምሪካ፣ መጃምዕ ዋርሳይ ስሙድ ወፋንቅል መዲነት ቫንኩቨር ከናዳ 1080 ዶላር አምሪካ፣ ኤረትርዪን ስካን መዲነት ኪቸነር ወዋተርሉ ጎልፍ ከናዳ 1000 ዶላር አምሪካ ወ1448 ዶላር ካናዳ እግል ረዓዮት ዓይለት ሹሀዳ ሀበው። እምበል እሊ፣ ጃልየት ኤረትርዪን ካናድዩን ስካን ካልጋሪ ካናዳ፣ 6480 ዶላር ካናዳ፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ ፍራንክፈርት ጀርመን፣ 1000 ዩሮ፣ ኤረትርዪን ስካን ቢልፈልደን ወድዋረ ጀርመን፣ 500 ዩሮ፣ እብ ስም መርሑም ስእለ ሀይሌ ምን ፍራንክፈርት ጀርመን፣ 400 ዩሮ ወስሙ እግል ልትሸራሕ ለኢሐዛ ምን ስካን አቅሊም ምግብ፣ 5000 ናቅፋ እግል ረዘቆት ሰንድቅ እማነት ሹሀዳ ትባርዐው። መክተብ ውዛረት ዐመል ወረዓየት እጅትማዕየት ምዴርየት ኦሮና ደራሰ ሕጉዛም እብ ሰበብ መሻክል እቅትሳድ ምን ተዕሊም እግል ኢልትረፎ እባ ልብል ሀደፍ እግል 51 ለትፈናተው ደራሰ ሰዳየት አላት ምህሮ ወዳ። ዲብ ዐደት ተውዚዕ መስኡል ለመክተብ አሰይድ ምስግና ፍስሃዬ፣ ደራሰ መጦር ስናቶም ድራሰቶም እግል ልታብዖ ወመጃግረት እግል ልግብኦ ትፋና። እምበል እሊ፣ ወራታት ርያደት እግል ልዳቀብ፣ እግል መክተብ ውዛረት ተዕሊም እት ምዴርየት ጸሮና ናይ አላት ወሰዳየት ክምሰል ገብአት እግሎም ወኪል ኤሪና ሐበረ። ሓይሳም ሙተቅብለትነ፣ አዜ ለእቱ ነዐዴኩም አክባር ካርጅ ቱ ከዲቡ እግል ንሕለፍ። እዳረት ርኢስ ዶናልድ ትራምፕ ዲብ ዝያድ 7.5 ቢልዮን ዶላር ለዐውላ ብድዓት እትሓድ አውሮጳ እግል ትቀርሩ አመት ለዐለት ስታት ዮም 18 ኦክቶበር ዲብ ፍዕል አውዓለቱ። ለናይ 25 ምእታይት ወሱክ ጀማርክ በሊስላ እትሓድ አውሮጳ እግል ሸሪከት ኤርባስ ወድያ ለህላ ምን ቃኑን ባራ ላታ ሰዳየት ክምሰልቱ መክተብ ካርጅየት አምሪካ ለሐብር። እድንያይት ሙነዘመት ትጃረት ዲብ ፈርያት ናይላ እትሓድ ለትቀረረ ጀማርክ እት ፍዕል እግል ልውዓል እግል አምሪካ ክምሰል ሰምሐት እለ ልትፋቀድ። እብ ሰበብለ ምስዳር ሸሪከት ኤርባስ ወፈርያት ነቢት ፈረንሳ ዝያድ እዴ ለትገብእ እቱ መአሰሳት እትሓድ አውሮጳ ክምሰልቱ ልትሐበር ሀላ። እሊ ክእነ ዲብ እንቱ፣ እትሓድ አውሮጳ ምስለ ለገይስ ለቴለቱ በሊስ ክምሰል ተህይብ ለሐብር ሰበት ሀላ፣ ፍንጌር ተጃረት ክልኤ ለጀሀት እግል ልትኬለም ክምሰል ቀድር ለባካት ምን ቅሩብ ለድሉ ሙተቅብለት ለሐብሮ። ለፍንጌር ተጃረት አምሪካ፣ ዲብ ተረብ አሉሚንዩም ወሐጺን እትሓድ አውሮጳ ወሱክ ጀማርክ ሐቆ ወዴት ክምሰል ቃንጻ ተቃሪር ለሐብር። አምሪካ ወእስራኤል ዲብ ኢራን ጨቅጥ እግል ልትከለቅ ወድየሁ ለጸንሐ ጅህድ ክምሰል ለአደቅበሁ አትአመረያ። ለድወል እሊ ሐበረያ፣ ርኢስ ውዘራእ እስራኤል በንያሚን ናታንያሁ ወካትብ ሕስር ካርጅየት አምሪካ ማይክ ፖምፔዮ ዮም 18 ኦክቶበር ዲብ መዲነት አልቁዱስ እተ ወደው ህድግ ቱ። ኢራን ለዐቤት ፈርሀት መንጠቀት ምግባይ ምፍጋር ጸሓይ ክምሰልተ እንደ ሐበረያ፣ አምሪካ ወእስራኤል ዲበ መንጠቀት እግል ትሰብበ ለትቀድር ፈርሀት እግል ትትሀወን መዓወነት ሕበር ክምሰል ለአተርደ አትአመረያ። አግዳ መትቃወማይት ኢራን ላተ እስራኤል፣ ዲበ ዓድ እታ ትወድዩ ጫቅጥ ሰዳየት አምሪካ ክምሰል ተትሓዝያ ትሸርሕ ክምሰል ጸንሐት ልትአመር። እብ በራምጃት ነወዊ እብ ጀህታ ሐቴ ወቀድየት ከሊጅ ዐረብ ህዬ እብ ጀህት ብዕደት ምስል ኢራን ለጸንሐ እግላ መሻክል ዲብ ልትኬለም ማጽእ ለህለ አምሪካ ትወድያ ለጸንሐት ናይ እቅትሳድ ወዐስከርየት ጫቅጥ ተአደቅቡ ክምሰል ህሌት ተቃሪር ለሐብር። እዳረት ርኢስ ትራምፕ እብ በራምጃት ነወዊ ዲብ ኢራን ወመነዕ ክምሰል ወዴት ዲብ ልትአመር፣ ምህም ሐቆ ገብአ ለመነዕ እግል ልትወሰክ ክምሰል ቀድር ተሐብር ህሌት። ከገድም ሓይሳም ሙተቅብለትና መታብዓትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። ዲብ አክባር ምስልኩም ለጸንሐኮ አሚን ሀይሌ ወደሐን መዮ።